चिंगुड़ी भाजरी शिकारे थोइली बिलेई खाइला डेई चिंगुड़ी भाजरी शिकारे थोइली बिलेई खाइला डेई अंकितडे तडे होउची भाकुड़ा माइप करिबा पाई हेड़ी बाए हे रे भाकुड़ा सुनी जा मो मुंडरे उकुणी गणी जा मो मुंडरे जतिकी बाळ तो बौंश जाकर जाळ आउ जतक खुंटा गुटी तो माइप रांड करियो दांत काठी कहि दिलो काय भात आनि नदे हां हां ओ गेलेगी रखिछ कि रे मंगेगिरी गेलेगी डाकिले आइबे गेलेगी डाकिले किछ भाबिएन तो आइबे ना कनक चंपा गरी की छाड़ी आइली कनक चंपा गरी की मो आसिला बेल रे ताको आसिला बेल रे ताको कहि नथिली कनक चंपा गरी की मो छाड़ी आइली कनक चंपा गरी की मो हेलो किए डाके हरि आनिल न पारे जानी किए डाके मुंडरे घोटना पानिल न पारे जानी न पारे शुणी बाटरे किया बण आनिछि माउस तुण आनिछि माउस तुण खाइबे मोर गुण मणिल न पारे जानी न पारे शुणी हेलो घरे न रहिला कथा न कहिला लो कथा न कहिला मुए का कुल भुआ सुनिल न पारे जानी न पारे शुणी हाँ जुई कोडी अछि ल जोई कोडा छी हाँ हाय हे साऊ हाँ आम जोई कोडा छती है तळकिया रेड पळै छती बडरगिया को कहली गोपालपुर छकर रहबो बेलाळु बड सारे पळै छी से तळकिया रेड हाइले नानी हेले डाकी भी जोई को के डाकी बिलो तू डाकी दे टिके मु डाकी देई हाँ हाय हे जोई हाइले नानी ए गारे तोर केते जाग होइतालो ए मामू ना ए गारे घोटा करी 108 बुढ़ी हे गेलिन लो सते क्या हाँ मो आउटी के डाकिलो ना डाके डाके हाय हे जोई ए जोई ए घोइता हेला नानी हेला हेला हाँ हाँ भले दियो हाँ जुई की किन देखिए चांदनी हेलो खोजी खोजी जीबा हाँ चिन्ही न पारेलो नानी का रूप गुण गुणी मुका रूप गुण गुणी दियर घइता गले कली डराई आनते भेट मही चिनी न पारेलो नानी का रूप गुण गुणी ए जुई
ଆସୁନେ ଏନା କବାଟ କଣରେ ଆଳୁଖାରେ ସେତଳ ପଥିଲିଆ ନାହିଁ ଚିନି ନ ପାରେ ନାନୀ କାନ୍ତ ରୂପ ଗୁଣ ଗୁଣି ହେଇଟି ବା ଏ ଜଇଁ କୁଆଡେ ଗଲେ ବାସ ଖାଇବ ପରାସ ମୋର ପଖାଳ କଂସା ଖାଇବ ପରାସ ମୋର ବାଇଗଣ ପୋଡା ସାଥେ ଗୋ ବାଇଗଣ ପୋଡା ସାଥେ ଆଳୁ ଭରତା ଖାଇବ ପରାସ ମୋର ଏ ମାଉସୀ ଭୋକ ଗଲାଣି ଦେଲେ ଖାଇବି ମାଉସୀ ଭୋକ ଗଲାଣି ଦେ ଖାଇବି ନାଇଁ ଭାରି ଆଣିଛି କଦଳୀ ଭଜା ଖାଇବେ ଦି ଅର ଜାଗ ଖାଇବେ ଦି ଅର ରଜା आलू पटल साहिते गो आलू पटल साहिते करिची कसा खाइब परास मोर जन्ही संतुला रे धन रही अछि तमा मन गो रही अछि तमा मना मरीच पोड़ा साहिते गो मरीच पोड़ा साहिते रसुण छेचा खाइब परास मोर कोकिली सुखुआ राई ता साथी रे बसा दही को ता साथी रे बसा दही चुंगुड़ी घाट साहिते गो चुंगुड़ी घाट साहिते बड़िया भैता खाइब परास मोर आनिची टमाटो खटा झटा मंजी गोटा गोटा गो झटा मंजी गोटा गोटा साग खरड़ा सहिते गो साग खरड़ा सहिते मुलिका भजा खाइब परास मोर खाइले नानी काई लोग कुआड़े जोइन दू नाहंती जोई दौनी हाँ ए रख देखिए को गली रे पड़ जाइछिलो दूनी काई ନାଇଁ ଡାକେଲ ଟାଇମ ହେଲାନି ଭାଲୁ ବାହାରି ପଡିବ हाय हे साऊ काई हे बुली बुली आइलु काई कोठले देखि पाइलुनी ଶୋଇତେ ଉଠ ଏ कोडे सोइछती ଦେଖ ଏ ବିଲ୍ଡର ଅଛି हाय हे साऊ हाँ। हमकु डर ଆମର ବଡ କିଏ ସେ ତଳ ତାଳ ଗଛ ବାହାରେ ବଇଥିବ ଦେଖ ए साऊ ହଁ हमकु डर लागे हम पछरे टिके आसु तो ନାଇଁ ଡରିବନି କିଛି ନାହିଁ ଏଠି କିଛି ନାହିଁ ନାଇଁ ରେ ई आपण भालू छोड़ दो बेले सही ନାଇଁ ଭଲ ନାହିଁ ଏବେ ଭାଇया नहीं हां ए नानी ଚାଲ चल କେମିତି ଡାକ चा चा
ଡାକେଲ ଆଇ ଏ ଜଇଁ ଏ ଜଇଁ ଏ ଜଇଁ ଝିଅ ନେଲ ତୁ ଡାକେଲ ନେଲ ଜଇ ହେ ଜଇ ଜଇ ଆମେ ଜିତି ରହିଲା ভারত গান রে কিসালা রে তাকে বাড়াউଛୁ কিসালা হ্যাঁ কিসালা গিয়ে কোন রে କିଏ କହିଲା କିଏ ନାହିଁ ଖାଇବା ଡାକିଲେ ମୋ ମମି ଖାଇବା ଡାକିଲା ରେ ଏବେ ପିଲାମାନଙ୍କୁ କହ ସ୍କୁଲରେ ଜଏନ୍ କରିଦେ ଜାଣିଛୁ ସେ ଇଂଲିଶରେ କହିଲେ ରେ ହଁ ହଁ ଇଂଲିଶରେ କହିଲେ ତମେ ବୁଝିଟା ଭୁଲ ହେଲା ତୁ ବୁଝିପାରୁନୁ ଏବେ ହଁ ପିଲା ବିଏ ପଢିକି ଏବେ ବିଡି ପଢିଲେନି ହଁ ଲା କଲେନି ହଁ ଇଏ ଜାଣିପାରିଲାନି ଇଏ ମୂର୍ଖଟା ଆଉ ହଁ ଓ ଆର୍ ୟୁ କହୁଛି ଓ ବୋଲି ସେ ଓ ଆର୍ ୟୁ ବୋଲି ପଚାରେ ହଁ ହଁ ଇଏ ବୋଧେ ବିଏ ପଢିଲାନି ହଁ ନାଇଁ ରେ ଇଏ କହିଲେ କି ରେ ତ ମାଇକି ନା ଆଗ କେତେ ହେଲେ କୁଆଡେ ପଳଉଛ ଜଇଁ ଜଇଁ ତମେ କୁଆଡେ ପଳେଇଥିଲା ଜଇଁ ଇଏ ସାନ କଷିଟା ଜଇଁ କାଲି ଜଇଁ ଯାର କାଲି ଇଏ ସାନ ଏଇଟା ମଝିଆଟା ଜୁଇଁ କଳା ନବ ମଝିଆ ଆଉ ତା ଉପରଟା ଇଏ ଭାଇ ଇଏ ସେଠି ଇଂଲିଶ ମାହାଲି କଳା ନବ ନା ଦବ ଦେବୀ বলছিল ଦେବୀ বলছিল ଦେବି ହଁ ଦେବୀ বলছিল ଜଡଟା ହଁ ହଁ ଜଡଟା ମୁଁ ଲଣ୍ଡନରେ ଥିଲି ଆଉ ଜାଣିପାରିଲିନି ଆଉ ଜୁଇଁକି ଆଉ। ହଁ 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 ଏବେ বলছি তুই এদিকে ছিল এডটি হেলি বলছিল জুই কଳା নବ ନାଇଁ ଦବ ଦେବୀ বলছিল ଦେବୀ বলছিল ରାତିରେ ନା ଦିନରେ କଳା ପଟା ଦେଖିଛ ଶୁଭିଲା କଳା ପଟା ଦେଖିଛ ରାତିରେ ଦବ ହେଲା ହଁ ହଁ ହଇଲେ ମା ଖାଇବ ଇଏ ଭୋକ ଲାଗିଲ ମା ଏ ନାନୀ ଜଇଁ ପଚାରୁଛି ଏତେ ଉଚ୍ଛର କେମିତି ହେଲା ବୋଲିକି ଏତେ ଉଚ୍ଛର କାହିଁକି କଲେ ବୋଲି ପଚାରୁଛି ଘର କିଛି ନଥିଲା ସାଉଘର ଯାଇଥିଲି କିଏ କଣ କହୁଥିଲେ ହାଇ ହେ ସାଉକାରେ ଆମ ଜଇଁ କହୁଛନ୍ତି ଏତେ ଉଚ୍ଛର ହେଲାଣି ବୋଇଲେ ତମେ ତ ଜାଣିଛ ମାଇକିନା ଘରରେ କେତେ କାମ ସକାଳୁ ଉଠି ବାସି ପାଇଟି ଘର ଜାଟୁଆ ମଜା ମଜି କଲି କଂସା ତାଟିଆ ନଈରୁ ଆଣିଲି ପାଣି ତୁଣ ନାହିଁ କି ଲୁଣ ନାହିଁ କେତେ ହଉଛୁ ରେ ପୁଅ ଟାଣି ହଉ ଚାଲ ଖାଇବ ନା ବୟ କୋଉଠି ବୟ ଚାଲ ସେଠିକି ଆଲ ଓଲାଲୋ ଏ ଜଇଁ ତମେ ଓଲୋ ତାର ତ ଅବସ୍ଥା ଦେଖିଛ ସେ ଗଣେଶ ମାର୍କା ହେଇଯାଇଛି ଆଉ ଆ କଥା ତ କହିଲେ ନ ସରେ ତମେ ଟିକେ ହଲେଇ ଦିଅ ମୋ ହାତ ପାଉନି ନାଇଁ ତମେ ଟିକେ ହଲେଇ ଦିଅ ତମେ ଏକା ଟେକ ଓଲ ତମେ ଏକା ଓହ୍ଲେଇ ଦିଅ କନା କାଢିବି ଏ ରକ ଦେଖିଆ ଏ ମଝି ରାସ୍ତାରେ କିଣ କନା କାଢିବି ବଡ ରୋଗିଆ କି କନା କାଢିରେ ରକ ଦେଖିଆ କୋସିଆ ଏତେ ଲୋକ ଅଛନ୍ତି କହୁଛି କନା କାଢି ଆଉ କିସ ଇଏ ଖାଇଲେ ନାନୀ ତୁ ତ ଆଇଲୁ ଏ ଯୋଡା ବଡ ରୋଗିଆ ପାଖକୁ କେମିତି ଆଇଲୁ ଆମେ କିଏ ହେଲେ ବୁଝିପାରୁନୁ ହଁ ହଉ ବାହାର ପଡିଯାଇଛି ଆଉ କଣ ସୁନାଟା ନା କଦଳୀ ଛଡା ଝିଅ ଚମ୍ପେ ଆମ୍ବୁଲ ହଁ
ହଁ ସ୍ୱାଦ ଲାଗୁଛି ଖରା ଦିନଟା ନା ହଁ ସ୍ୱାଦ ଚମ୍ପଚା ଆମ୍ବ ଛଡା କରି ହେଇଲୋ ନାନୀ ହଉ। ହେଇଠି ସେ ଭାଇନା ଗୋଟେ କହୁଛନ୍ତି ଯେ ପୁଅ ଚିଙ୍ଗୁଡି ଭାଜିଲି ଶିକାରେ ଥୋଇଲି ବିଲେଇ ଖାଇଲା ଡେଇ ଚିଙ୍ଗୁଡି ଭାଜିଲି ଶିକାରେ ଥୋଇଲି ବିଲେଇ ଖାଇଲା ଡେଇ ଅଙ୍କିତଟେ ତଳେ ହଉଛି ଭାକୁଡା ମାଇପ କରିବା ପାଇଁ। ପଦୁଆ ପତ୍ର ପାଣ୍ଟାଳ ମାଳ ଢାଉକ ବସିଲା କିଆରେ ପଦୁଆ ପତ୍ର ପାଣ୍ଟାଳ ମାଳ ଢାଉକ ବସିଲା କିଆରେ ଏ ଚିଣ୍ଟୁ ଭାଇନା କେତେ ଦିନ ହାବୁଡେ ପଡିଛି ପାଣି କାଢିଦେବି ଠିଆରେ। ହେଇଟି ବା ତମେ ଖାଉଛ ଗୁଆ ଘିଅ ଆମକୁ ଟିକେ ଚକଉନ ବ୍ଲାଉଜ ଭିତରେ ତାଟୁ ପକେଇଛ ଆମକୁ ଟିକେ ଦେଖଉନ। ହେଇଟି ବା ଶଶିଲ ଶଶି ଦୁଇ ଫୁଲ ଗଲା ଗବାରୁ ଖସି ମଲି ଫୁଲ ଗଲା ଝାଇକି ଏ ବୋର୍ଡ ରଖିବାକୁ ଭଲ ପାଇଥିଲି ଏ ଯୋଉ ଚିଣ୍ଟୁ ବୋର୍ଡ ରଖିବାକୁ ଭଲ ପାଇଥିଲି ନୀତି ଗଲା ଦାରି ସାଇକି। ପାନ ଖାଇଲି ପୁଡିଆ ଖାଇଲି ଥୁମ୍ପି ଦେଲି କଚ କାଚ ତୋ ପେଟରେ ଯଦି ପିଲା ରହୁନି ଲଗଲା ଦଣ୍ଡ ନାଚ। ହେଇଟି ବା ହେଇରେ ଭାକୁଡା ଶୁଣି ଯା ମୋ ମୁଣ୍ଡରେ ଉକୁଣି ଗଣି ଯା ମୋ ମୁଣ୍ଡରେ ଯେତିକି ବାଳ ତୋ ବଂଶ ଯାକର ଜାଳ ଆଉ ଯେତକ ଖୁଣ୍ଟ କୁଟି ତୋ ମାଇ ପରାଣ୍ଡ କରିବ ଦାନ୍ତ କାଠି। କାଳିଆ କୁକର ହଳେ ତତେ ନେଇଥିଲି ପଦର ମାଳରେ ନାଳ ପଡିଗଲା ତଳେ। ହେଇଟି ବା ଆରେ ଭାକୁଡା ଲଗନ ଛଡା କେତେ କହୁଅଛୁ ବଢେଇ ଧୋତି ପୁନ୍ତରେ ପେଣ୍ଟ ପିନ୍ଧୁଛୁ ଖୁମ୍ପି ଦବ ଭାଇ ଚଢେଇ। ପାହାଡ ତଳେ ଝରଣା କୂଳ ଝର ଝର ହେଇକିରି ବୁହୁଛି ତମ 6ଟା ଜାଗାରେ କେତେ ନା ଘଇତା ଯେ କୁକୁର ଧରି ଶୋଉଛି। ହେଇଟି ବା ରଙ୍ଗ ପିଆଜ ରମଣୀ ସାଇଲେ କଲିରି ବାସ ରଙ୍ଗ ଛତା ବଡ ସାଇକି ହସି କରି ଅତି ଯତନରେ ସେଜ ପାଇଥିଲି ପ୍ରବୀଣ ଗଲା ଦାରି ସାଇକି। ಓಟೋ ತೊಡಿಯ ಟೆಂಪು ತಮ್ಮ ಒಪ್ಪಳ ಬಾಳ ತೆಲ್ಲುನೆ ಜೆ ತೊಳ ಬಾಳ ಸಂಪು ಇಲ್ಲ हेलो चलो खाइब चलो आरु कटा बटा केते अछि केते काम अछि चलो खाइब आस है आस आस के भइला मु आज बइनिल माम आइले सुकुटी ना ना बु बइली तू बा ए सुकुटी नाइलो तू एबे नुआ गिरी जाई तोर किछि हेनी तार त देखुछु गणेश मार्का
आर तो ऑपरेशन कर सिला खोली दियो जाइलु तू आका ब तो गोडरे बैला का जोई खाई ब काख करे गिरगिर बुला झियो जोडी काख कल काख कल के ल एडगी हाँ हला हला हाँ काख कर हाँ देखिलु एथर खोय नले थियो कखन निकले नले थियो जोइंट हला हाँ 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 नाइन समस्त मां भौणी भाई मान झरा झरा पानी तुम्हें बेकी खाई दियो गो मगुण मणि तुम्हें बेकी खाई दियो गो मगुण मणि समस्त भाई भौणी मां मान को अनुरोध करे जाउची संध्या 6 रे आरती अब समस्त आसीबा पई उपस्थित हेबे चैती मासर धांजी करा पकड़ तोराणी तमे ढक ढक करी पी दिया गो मगुण मणि तमे ढक ढक करी पी दिया गो मगुण मणि काली करिथिली चकुली पिठा गुणर मणि मु काली करिथिली चकुली पिठा गुणर मणि मो आरिसा पिठा को छना चकटा गुणर मणि मो आरिसा पिठा को छना चकटा गुणर मणि हाँ साउकार ହେଇଗଲା କି ए साउकार ଏ କିଏ ସବୁ ବାଚିଲେ ମା साउकार दियो से किस कहबो ऑर्डर हेले देखि ସାଗର ହଁ ସାଗର साउकार हेई गेला गो हमर खाइबार सरला हम जाउछु हैं घास बाजाटी आसियो हां बोलछु होता है बने समस्त मां भौणी को अनुरोध करा जाउची भाई भौणी मान को अनुरोध करा जाउची संध्या 6 रे आरती हबो समस्त आसी उपस्थापित हेबे बोली आशा हेलो हेलो समस्त भाई भौणी को मानव को विनीत अनुरोध ହେଇଲା କଣ ଘାସ ମାସ ହେଇଛି ରେ ଦୁନିଆ ହେଇଛି ମୁଲିଆ ଡାକିଦେ ବାଛିଦା ମୁଲିଆ ଡାକିଦେ हां कुआडे कुआडे जड़ा बोल ହଁ କୁଆଡେ ଘାସ ବାଛିବାକୁ ଘାସ ଆମର ଘାସ ବାଛିବାକୁ
ଘାସ ବାଛିବାକୁ ଘାସ ବାଛିବ ଆମ ବଡ ହଳିଆ ଡାକିଆ ଯାଇଥିଲା ପରା ଆମ ବଡ ହଳିଆ क्या करी ବାଛିବ पोस्टिया भलरे कौन रे क्या जड़ा बड़ रे किया यार अच्छा, सुनो कौन हम झड़ा हमरा हाथ कौन कान नागु दो किया ना करी तोरा कत किया ए जियो ओ हम झड़ा हलिया साथे कान नागु दो पार्टी बुटनी हाय हे ओ के बड़ जड़ा कानी करिछ हे हड़िया बढिया काम करती हमर तमर काम करनी कि हमरा किछ कोन टेकुनी की पकोनी उठोनी चकोनी हमर भल काम करती तमरा को रात की खटपट बेटा कहू एरा कथा क्या कहया लोक पाड़ दिए रे हमरा अछती से चिंटू भाई ना खट टक टक करियागु ଶୁଣ ଶୁଣ ଝିଅ हां ଏତିକି ଘାସ ହେଇଯାଇଛି ବାଛି ଦିଅ बाछि दो ହଁ मूल्य पल्ले बाछु ହଁ ମୂଲ ଦିଆହବ दिया हबा ହଁ ଦେବେ हां ହଁ ହଁ হলে ঝিও ডাকিলে গিল হ্যাঁ হ্যাঁ ডাকিলে চিরা চিড়ি গলে চেনা চিড়ি তর গালে ভাঙিলি ভালিয়া ডাল প্রথমে বন্দিলি পুরী দেউল এবে গীত কলি অনুকূল तले धोबो धोती धोतीए बांधिली लो ग्राम देवती ते त ग्रामे ग्रामे बसी छंती পুরীরে জগতনাথ দণ্ড কালী মা কুল মদণ্ডবত এবে অনুকূল কলি গীত धानरे मांडिया मिसु सारु सारु करी तेरो बंदिया बसु ये बेसाउ को सुंदर दिसु রাম কর বাণ টাণ সীতা পুরা বনর কলা হরণ এবে রাজা হেলে বিভীষণ आदिने फुटिला छतु मोर गीत जाक पिंटू भाई न रखित हेतु तुम तुंडरे कुकुर मुतु লক্ষণ কেনিকি গলা সীতা কুরা বনল চোরাই নেলা এবে কেতে দিনি ভোগ কলা नाई ताड़े ताड़े तेंडा की गीत गाउची ए भाकुड़ा भेंडा यार पिठी करी देवी ठंडा କୁକୁଡ଼ା ଗୁଡ଼ରେ ନଈ ଗୋପାଳପୁରରେ ରଙ୍ଗ ପାଣ୍ଢଇ ଏବେ ବୁଲୁଥୁଲା ଦାରି ସାଇ ନାନୀ ରହିଲା ଝିଅ ଚାଲ ସାଉଜୁଣି ପଡେଲ ଲ ହଇ ସାଉକାରେ ଧାନ ବାଛି ଦେଲୁ ହଁ ପାଚେ ଯେ ଗୋଟେ କାନିଆ କାଟିକେ ଆଡାଖି ଅଛି
ଅଧେ କଳି ଅଧେ ଛଣ ହଁ ହଁ ହେଲେ କାଟିବୁ ନା କାଟିଦେଲେ ସାହୁକାର କହି ମୂଲ୍ୟ ଦବ ଦବ ନା ସାହୁକାର ମୂଲ୍ୟ ହଉ କାଟିଦେବି ନା କାଟିଦେବି ନା ଝିଅ ଦା ଧର ନା ବଡ ଏଇଟା ଦେହ ଭଲ ଏଇ ମଣ୍ଡ୍ରି ଭଲ ମଣ୍ଡ୍ରି ଚାଲେ ଦଉଳ ଉପରେ ବେକକୁ ସୁନ୍ଦର ନାନୀ କାସୁମାଳି ଏବେ ଜଇଁକି ସୁନ୍ଦର ଶାଳୀ ସାହୁକାର କାଟିଦେଲୁ ଆମକୁ ମୂଲ୍ୟ ଦିଅ ତମେ ଆଉନ ଆମେ କୋଉ ସାହୁକାର ଚିହ୍ନିଛୁ କି କାହାକୁ କାହାକୁ ଆମେ ଜାଣିଛୁ କି ସାହୁକାର ମୂଲ୍ୟ ଦିଅ ଚିଣ୍ଟୁ ନା କୁଆଡେ ଗଲ ବା ହଁ ଦଉନ ମୂଲ୍ୟ ଦେଲେ ପଳଉ ହେଇଗଲା ଦିଅ କିଏ ଅଛି ଯେ ଆମେ କୁଆଡେ ବାଇପ ଯାଇପାରୁ ଦେଲେ ଦିଅ ନ ଦିଅ